ହଁ, ଭାଇ। ହଁ, ଭାଇ। କେନ୍ତା, କେନ୍ତା? କେନ୍ତା, ଏକ ନମ୍ବର ଭାଇ। ବଢ଼ିଆ, ବଢ଼ିଆ ତ? ହଁ। ଯେ ଶୁନ ତ ଭାଇ। କହ ଭାଇ। ତୋକେ ମୁଇଁ ଭେଟମି ସେନ ବୋଲି ଭାବୁଥିଲି ନା ଗୋ। କହ, କେନ୍ ହେଲା, କହ। କଥା ଗୋଟେ କହବାର ଅଛି ଗୋ ତୋକେ। କହ। ଯେ ମୁଇଁ ଭାବୁଥିଲି ଯେ ଭୋଜି ଭୁଜା ଗୋଟେ କରି ଯେତେ ବୋଇଲେ ବନା ହେତା ବୋଲଥିଲି। ମୁଇଁ ବି ତ ସେଟା ଭାବୁଥିଲି, ନୂଆ ବରଷ ଆସୁଛେ। ହଁ। ଭୋଜି ଭୁଜା ଗୋଟେ ହେବାର କଥା। ହଁ, ସେବା ତ କଥା ପୁରା। ଯେ କେନ୍ତା କରମୁ? ଯେ ଜିମୁ କା ବୋଲି ଭାବୁଛେଁ ମୁଇଁ। ହଁ। ଯେ ଦୁଇ ଲୋକ ଜିମୁ ନା କାବୋ, ଆର୍ ଗୋଟେ ହେଲ୍ପ ହେବା। କାହାକେ କହବୁ? ସେ ଆମର ସାଙ୍ଗେ ଯେ ସେ ଘଟ ଘଟ। ଘଟ ଘଟ। ହଁ, ତାକେ ଫୋନ ଲଗେଇ ଦେ। ରହ, ରହ, ଫୋନ କରୁଛି, ରହ। କେନ ଫୋନ କରିଛେ ଯେ ହୋ? ଶାନ୍ତିରେ ବୁଲବାକେ ବି ନି ଦେବା। Hello, hello, hello. Tower ବି ନି ଆସବାର ହୋ। Hello, hello. Hello. କିଏ ଟିକେ ଆସଲା ଯେ? ହଁ, ଆସଲା, ଆସଲା। ହଁ, ହ୍ୟାଲୋ, ହ୍ୟାଲୋ। ଘଟ ଘଟ, କେନ ଅଛୁ? ଗଛ ତଲେ। କେନ୍ ଲୋକର ଗଛ? ମୋର୍ ସାମନାର ଗଛ। କେନ୍ ସାମନାର ଗଛ? ମୋର୍ ସାମନାର ଗଛ, ଆର୍ ମୋର୍ ପଛ୍ ବାଟେ ବି ଅଛେ ଗଛ। ସାଇନବୋର୍ଡ ଉପରେ ଠାଡ ଉଠିଛେ ମୋର୍ ସାମନାର ଗଛ। ଯେ, ତୁଇ ଆନୁ ଜଲଦି, ଅର୍ଜେଣ୍ଟ କାମ ଗୁଟେ ଅଛେ। ଏ ଭାଇ, ମୋର୍ ଚପଲ ଛିଡି ଗଲା ଯେ, କେନ୍ତା କରମୁ? ମୁଡ଼େ ଲଦି ହୋ, ଚାଲ। ଗୁଟେ ପିନ୍ଧିବି, ଗୁଟେ ଲଦି ମୁଡ଼େ। ହଇ। କେନ୍ ଅର୍ଜେଣ୍ଟ କଥା ହେ ଯେ ଫୋନ ନେ କହେଲେ ନି ହେ କେଁ? ନାଇଁ ହେ, ତୁଇ ଆ, ଆସଲେ କହମୁ ନା। ଜଲଦି ଆ। ପିଲା ଚପଲ ପକେଇ ଦଉଛି, ଦେଖ ତ। ଧରତିନି ବୁଆ। ହଁ, ଧର ତ, ମୁଡ଼େ ରଖି ତ। ପିଲା ମି। ହଁ, ମୁଡ଼େ ରଖ, ମୁଡ଼େ ରଖ। ହାତେ ଧରତିନି ନା, ଏମିତି। କେନ୍ ଲଗେ ଯିବି ଯେ ନି କହେଲା ନା, ଆରୁ ଆ, ଆ ବୋଲସି, ଜଲଦି ଖନେ ଆ ବୋଲସି। ଏ, ଫୋନ କର, ଫୋନ କର, ହେଲମେଟ ଧରିକି ରେ ବା, ହେଲମେଟ। ଘଟ ଘଟ କେ? ହଁ। ରହ। ହ୍ୟାଲୋ। ଯେ ଶୁନ ତ, ହେଲମେଟ ଧରି କରି ଆବୁ। ନାଇଁ ହେଲେ ଗଲୁ। ହ୍ୟାଲୋ। କେନ୍ ଲଗେ ଯିମି ଯେ ନି କହେଲୁ ଯେ? ଆମ ଅଙ୍ଗନବାଡି କେନ୍ଦ୍ର ଆମର ଗାଁ ପାଖେ। ହଁ, ହଁ, ରହ। ଯାଉଛେଁ। ହେଲମେଟ ଆନବାକେ ଥିଲା, ହେଲମେଟ ଆନବାଟା ପାସରି ଗଲି ନା। ତାକେ ନେଲେ କାମ ଦେବା। ବୁଆ, କେତେ ସ୍ପିଡରେ ଚଲୁଥିଲା ଦେଖ ତ। ଏ ଭାଇ। ଭାଇ, ତୋର ମୋବାଇଲ ଛାନା ଦେ ତ, ମୁଇଁ ଘରକେ ଫୋନ କରବା କା? ଭାଇ। ବୁଆ, ଇ ଶଲା ମରବାକେ ହଉଛେ ନା ଆର୍ ସେଲଫି କାଢି ହଉଛେ? ଇଟା ମୋର୍ ଘରର ଲୋକକେ ଦେଖେଇଦେବୁ, ମୋର୍ ଲାଷ୍ଟ ସେଲଫି ହେ ବୋଲି କରି। Thank you. ଧନ୍ୟବାଦ। ସେଲ୍ଫି ଗୋଟେ କାଢି ହେଲେ ବଢ଼ିଆ ଲାଗନ୍ତା। ଗାଡ଼ି ନି ଆସବାର୍, ଗାଡ଼ି ଆସବାର୍ କଥା। ଏ ଭାଇ, ଏ ଘଟ ଘଟ ଏତ୍କି ବେଲା ହେଲା, କେନ୍ତା ନି ଆବାର୍ ନା? ହେ ଭକୁଆ, କେନ ବହଣି ବହଣା ନେଇ ଯିତୁ। ଚଲ୍, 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 ଚଲ୍। ଚଲ୍, ଆମ ଗାଡ଼ି ମେଁ ବସ୍। ଉଠ, ଉଠ, ଉଠ। ଟିକେ, ଟିକେ, ଟିକେ। ଏ ବାବୁ, ତୋର୍ ମୁଡ଼େ ବୁଦ୍ଧି ଅଛେ କି ଗୋବର ଅଛେ? ବିଚରା ହିଟି ପଡ଼ିଛେ, ତୁଇ ସେଲ୍ଫି ଉଠଉଛୁ। ବୁଦ୍ଧି ବୁଦ୍ଧା ଅଛେ କି ନି ନା ତୋର୍? ଯେ ଦେଖ, ଦେଖ, କେନ ଯେ ଦେଖ। ଦେଖୁଛେଁ। ଇଏ ଭାଇ, ଆମର ସେ ଘଟ ଘଟ ଏ ହୋ। ଏ ବୁଆ, ଆମ୍ବୁଲାନ୍ସକେ ଫୋନ କର, ଆମ୍ବୁଲାନ୍ସକେ ଫୋନ କର, ଜଲଦି ଫୋନ କର। ଜଲଦି, ଜଲଦି। ଫୋନ କର, ଜଲଦି, ଜଲଦି, ଜଲଦି। ଇନ ତ ଟାୱାର ବି ନାଇଁ ଆସବାର ହୋ। ହେଦର, ଚାଲ, ଚାଲ, ଉଠ, ଉଠ, ନଦୀ ନୁ, ଚାଲ। ଚାଲ, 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 ଚାଲ। ଏ, ଭୋକା, ଇର ନଦୀ ନୁ ହୋ ଭାଇ। ହେଲା ତ? କର, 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 କର। ଦେଖ, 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 ଦେଖ। ତୁଇ ବସ୍, ତୁଇ ବସ୍, ତୁଇ ବସ୍। ଏ, ତମର ହେଲମେଟ। ଇ ଶଳା ମୁଡ଼େ, ଆରେ ହେଲମେଟ ଲଗେଇ ତୁଟା। ଏ, ମକେ ଦେ ହେଲମେଟ, ରଖିସ୍ ନା। ହେଲା କେ? ହେଲା, ଚଲ, ଚଲ। ହସ୍ପିଟାଲ ଯିମୁ ତ? ହଁ, ହସ୍ପିଟାଲ, ହସ୍ପିଟାଲ। ବମ୍ ଦେ ନା ଦେ। ବେଶୀ ନାଇଁ, ପେସେଣ୍ଟ।